ସହିତ মল্হার দেশর রাজা সুঘোষ বড়িয়ার সিংহ সেনা দক্ষ হেলে রাজা সুঘোষ বড়পন্তরায়টা গোটাଏ বৃদ্ধ সে পুଣି বিবাহ করেছি দ্বিতীয় পত্নী তাহার দ্বিতীয় পত্নীর নামটা কলিকা সুন্দরী অবশ্য কৃপণକୁ ଧନ ଦେଇ ଜ୍ଞାନୀମାନଙ୍କୁ ସତ କଥା କହି ଅମୂର୍ଖମାନଙ୍କୁ କର ଯୋଡ଼ି ନମସ୍କାର କରି ନିଜର ଭାଗ୍ୟ ଭବିଷ୍ୟତଟା ଗଢ଼ିବ ବୁଦ୍ଧିମାନର କର୍ତ୍ତବ୍ୟ। ଆଉ ସୁନ୍ଦରୀ ନାରୀମାନଙ୍କର ରୂପ ଯୌବନକୁ ପ୍ରଶଂସା କରିପାରିଲେ ସେମାନେ ହୋଇଥାନ୍ତି ନିଜର। এই ଯେମିତି କଳିକା ସୁନ୍ଦରୀଟା ବିବାହ କରିଛି ଦ୍ୱିତୀୟ ପତ୍ନୀ। ମୋର ଦରକାର ଏ ମହାରାଣୀ কলিকা সুন্দরী তার অধরর মধু ଆଉ ତାପରେ ମଥିବ ଏ ମଲ୍ହାର ଦେଶରେ ମଥିବ ଏ କର୍କବ ସହିତ। মহারাণী অন্য কাହା କଥା ଭାବିବି ମହାରାଣୀ ସଦାବେଳେ ଖାଲି ତୁମରି କଥା। ମୋ କଥା ମାନେ ଆରେ ତମେ କଣ କହୁଛ? ମୁଁ ତମ କଥା କିଛି ବି ବୁଝି ମୁଁ ଏକା ନୁହେଁ ମହାରାଣୀ ଏ ରାଜ୍ୟ ସାରା ସମସ୍ତଙ୍କ ମୁଖରେ ତମ ରୂପ ଗୁଣର ପ୍ରଶଂସା। ମୁଁ ତମ କଥା କିଛି ବି ବୁଝିପାରୁନି। ହେଲେ ସୁନ୍ଦର ସତ କହୁଛି ମହାରାଣୀ ଅତି ସୁନ୍ଦର। କଣ ସୁନ୍ଦର କୁହ ଗାର୍ଗ? ଆରେ କେଉଁ କଥା ସୁନ୍ଦର କୁହ ଗାର୍ଗ? ଆରେ କେଉଁଟା ସୁନ୍ଦର? ଏଇ ତୁମ ପରି ରୂପବତୀ ଗୁଣବତୀ ଏ ରାଜ୍ୟ ସାରା କେହି ନାହିଁ କିନ୍ତୁ ଗୋଟାଏ ବୃଦ୍ଧ ଅର୍ଦ୍ଧ ବୟସ୍କ ଭାରି ସୁନ୍ଦର। ମୁଁ ବି ଆଜି ବଡ଼ ଅନୁତପ୍ତ ପରିସ୍ଥିତିରେ ପଡ଼ି ମୁଁ ଶେଷରେ ସେଇ ବୃଦ୍ଧ ରାଜାର ହାତ ଧରିଲି। ଜମାରୁ ହେଲେ ସହିପାରୁନି କି ଏ ରାଜପ୍ରସାଦ ମଧ୍ୟରେ ମୁଁ ଜମାରୁ ହେଲେ ରହିପାରୁନି ଗାର୍ଗ। କିନ୍ତୁ ତାହାର ଗୋଟେ ପୁତ୍ର ସନ୍ତାନ ଅଛି। ମୁଁ କେମିତି ସହିବି ଗାର୍ଗ? ମହାରାଣୀ अरे तुम्हें पुणी कंदु छो? नहीं महाराणी अरे तुम्हें जमा कंदो ना एठी परा कंदी बा मना। हाँ मोझी तुम्हें जहा चाहिबो मो सबो देबी। कौन कहिलो? नहीं तुम्हें आज कौन कहिलो? मु जहा चाहिबी तुम्हें सबो दबो। निश्चय सबो दबो तुम्हें। सतरी कण जलुवा अंतर को तमें शीतल चंदन लेपि तुमको शांत कर निश्चय पारिबी महाराणी कलिका सुंदरी।
ন করন্তু চিন্তা সুন্দরী সরিতা নজরে বধু সিন্তার জড় করি বিক্রম ভগত শ্রেষ্ঠ হেব মহির পুত্র হেব রাজন রাজমত হেব তুমি জাণ রহিথিবি বাস দেউছি দাস ମୋ ପାଇଁ ଦେବି ପ୍ରାଣ ରହିଥିବି ବାସ ଦେଉଛି ସାହସ ମୋ ପାଇଁ ଦେବି ପ୍ରାଣ চড়ে চড়ি পক্ষী উঠে চন্দ্রমা সুন্দরী কলিকা জানো এতে সত্য এ বীর